त्रयोदशोऽध्याय नारद उवाच विष्णुजलन्धरं गत्वा तद्धैत्य पुटभेदनं पातिव्रत्यस्य भङ्गाय वृन्दाश्चाय करन्नीतिम् शुण राजन मनुवंशी विष्णु जे शिवपुरु आसी प्रवेश जलंधर पुरे माया रचिले तार ठारे से माया देवे अगोचर शुण कहिबा नृपवर सुजन जनकर हिते विचार करी पंचभूते वैष्णवी माया रे अच्युत मोहिले वृंदावती चित्त से जलंधर राजा राणी स्वामी से नेह मने गुणी पति भावरे मन देई रात्रे पलंके थिले सोई एमंते निशी अर्धमान निद्रारे देख सपन से निज पति जलंधर अंगे तैल जर जर वस्त्र विहीने मुक्त केश कंठरे माला रंग पुष्प आरोही महिष बाहन दक्षिण दिग को गमन हस्तरे छिन्न मुंड अछि ए स्वप्न देखिला मृगाक्षी तक्षणे निद्रा भंग होई उठी बसिला महादेई संभ्रमे मणिला सकुन बहुछि दक्षिणा पवन डाहाण नेत्र करे नृत्य दूररे शुभिला निर्घात उल्लुका पक्षी उड़ी आसी डाकिला गृह परे बसी पुरु बाहारे शिवारावे शब्द शुणी श्वान धावे एमंत उपद्रव्य ध्वनि शुणन्ते असुर कामिनी भाळई मनर विषादे आवरण भजई निजे बसी रजनी पुहाइला प्रभाते शुभ न देखिला मंदिरु होइला बाहार देखिला पूर्वे दिन कर उदय काले श्वेत वर्ण मंडल दिशे छिन्न भिन्न पारुषे तारा गण दिशे शोणित धारा शून्य खसे दिग दिशन्ति धूममये ता देखि वृंदावती काये भय कंपई थर हर लोचनु बहे अश्रुधार पुणी मिलिला पुरे आसी क्षण मात्र के स्थिरे बसी स्वामी भावरे देई चित्त आकुले तार पंचभूत मनरे करई विचार काल स्वरूपी विश्वेश्वर जीव संहारे जोग बळे धरणी ध्वंसे अंतराळे जेणु कालज्ञ नाम तार जीव उपरे जीवेश्वर तार संगते मोर पति न जानी कला जे अप्रीति एका हूँ जिणिबे ताहांकु एकथा न आसे मनकु निश्चय होइब आपे नाश एकथा हेउ अछि दृश्य केमंते पाई बिबारता एते विचारी मने चिंता पुणी उठिला धाती कारे प्रवेश होई पुरे पुरे काहि न रहे तार मन तेजिला असन बसन बेगे सारिला नित्य कर्म क्षण क्षण के मति भ्रम एन एक बसन अछि पिंधी लोटणी छंदे केश बांधी संगते घेनी बेनी सखी पुरु बाहार चंद्रमुखी
ଗୋଗୋଷ୍ଠେ ହେଲା ପରବେଶ ତହିଁ ନ ଦେଖି ସୁଖ ଲେଶ ବେଗେ ବାହାର ହେଲା ତହୁଁ ତ୍ରିପୁଣ୍ଡ ଗଳୁଅଛି ତହୁଁ ଉଚ୍ଚ ସ୍ଥାନରେ ଯାଇ ଉଠି ଦୀର୍ଘମାନଙ୍କୁ ଦେଇ ଦୃଷ୍ଟି ପତି ଆଗମ ଅନୁସରି ଚିତ୍ତନ ପାରେ ସ୍ଥିର କରି ନିଶ୍ଚୟ ପ୍ରମାଦ ବୋଲି ଭାଳି ଜଗତ ମଣୁ ଅଛି ସଳି ସଖୀଙ୍କ ବଚନ ନ ଶୁଣେ ବିଚ୍ଛେଦେ ଭ୍ରମେଣେ ତେଣେ ନଗୃବାହାର ହୋଇ ସତୀ ସ୍ୱାମୀ ସ୍ୱରୂପ ମନେ ଚିନ୍ତି ପଶିଲା ଯାଇ ବନ ଘୋରେ ଉଠିଲା ପର୍ବତ ଉପରେ ଆପେ ଆପଣା କର୍ମ ନିନ୍ଦି ଦଶ ଦିଗକୁ ଚାହିଁ କାନ୍ଦି ତହିଁ ସଖୀଙ୍କ ଭୁଜ ଧରି ଆକୁଳେ ପର୍ବତ ତୁରି ବନେ ବୁଲଇ ଦୁଃଖେ ପଡ଼ି ବିଷ୍ଣୁ ମାୟାରେ ବୁଦ୍ଧି ହୁଡ଼ି ସ୍ୱାମୀ ବିଚ୍ଛେଦ ଦୁଃଖ ମନେ ଖୋଜି ବୁଲଇ ବନେ ବନେ ବେନି ସଜନି ଛନ୍ତି ମେଳେ ଏମନ୍ତ ବିଷ୍ଣୁ ମାୟା ବଳେ ଘୋର ଦାନବ ବେନି ବେଗେ ମିଳିଲେ ବୃନ୍ଦାବତୀ ଆଗେ ସିଂହର ପ୍ରାୟ ତାଙ୍କ ମୁଖ ବିକଟ ଦନ୍ତ ତୀକ୍ଷ୍ଣ ନଖ ଉତ୍ସର୍ଗ କଣ୍ଠ ପୁଷ୍ପ ହନୁ ପର୍ବତ ପ୍ରାୟ ଦିଶେ ତନୁ ମୁକୁଳା ସେକ ଉଚ୍ଚ ଆଖି ଯୁବତୀ ଭୟେ କଲେ ଦେଖି ଅସୁରେ ଘୋର ନାଦ କରି करे कंटक वृक्ष धरी पाटी विस्तारी धाई छंती ता देखी भये वृंदावती बेनी सजनी घेनी संगे पलाई मनर आतंगे केतेक दूरे करुषी जोग ध्यान रे छंती बसी अपूर्व रूप दिव्य शोभा अनल प्राय ज्योति प्रभा कर्णे कुंडल शिरे जटा पिंधिछि तंभार का छटा सर्वांगे भस्म विलेपन मौने निश्चल आसन बेनी नयन बुझी बसी मन को ब्रह्मरे निवेशी एमंत ज्योति आगे देखी वृंदा सहिते तिनी सखी शरण गले तांको पासे असुरे देखिले प्रत्यक्षे आतंके डाकंती तरुणी मुनि चाहिले ताहा शुणी हस्त उंचाई हूँ करी असुर पलाइले डरी देखी आनंदे वृंदा हृदे प्रणाम कला मुनि पादे कर जुगल शिरे देई बोइला शुणी मागो साई तुम्भ प्रसादे आंभे प्राणे रक्षा पाइलु तिनि जणे एबे मु पुछइए मंत तुम्भे सर्वज्ञ तपोवंत तृतीय काल कथा जान मोर वचन एबे शुण मो स्वामी नाम जलंधर ईश्वर संगे युद्ध तार संपूर्ण मासे युद्ध कला केही काहाकू न जिणिला आज मु देखिली स्वप्न मोर स्वामीर कुशकुन तेणु मो मने गुरु चिंता सबु लागई विष पिता बुलई बातुल स्वभावे तुम्भंकु भेटिलई एबे ए बड़ भाग्य मोर जस पाइबी स्वामीर संदेश भले कि अछि मोर पति
ବିଚାରି କହ ମହାମତି। ବୃନ୍ଦାର ଏ ବଚନ ଶୁଣି ସେ ମୁନି ହୃଦ ପଦ୍ମେ ଗୁଣି। ନିଶ୍ୱାସ ଛାଡ଼ି ଊର୍ଦ୍ଧ୍ୱ ଦେଶେ ଚାହିଁଲା ଉତ୍ତର ଆକାଶେ। ଏହି ସମୟେ ଶୂନ୍ୟ ମାର୍ଗେ ବାନର ବେନି ଗୋଟି ବେଗେ। ଗିରି କନ୍ଦର ପ୍ରାୟ ଦିଶି ପବନୁ ବେଗେ ଖସି ଆସି। ତାହାଙ୍କ କରେ ମୃତ୍ୟୁ ପିଣ୍ଡ ଛେଦନ କରି ଗଣ୍ଡି ମୁଣ୍ଡ। ଦୁହେଁ ଅଛନ୍ତି ତାହା ଧରି ବେଗେ ଭୂମିରେ ଅବତରି। ମୁନିଙ୍କ ଆଗେ ତାହା ଥୋଇ ସେ ଗଲେ ଅନ୍ତର୍ଧ୍ୟାନ ହୋଇ। ସେ ମୃତ ଶବ ବେନି ଖଣ୍ଡ ବୃନ୍ଦା ଚିହ୍ନିଲା ସ୍ୱାମୀ ମୁଣ୍ଡ। ପ୍ରତ୍ୟକ୍ଷ ଜଳନ୍ଧର ଅଙ୍ଗ ରକତେ ଦିଶୁଅଛି ରଙ୍ଗ। ଯେ ପୂର୍ବେ ଆଭରଣ କାଏ ସର୍ବଶକୁନ ତାର ଦେହେ। ବସ୍ତ୍ର ସହିତେ ଅସ୍ତ୍ର ଧନୁ ବାଣେ ବିଚ୍ଛିନ୍ନ ହୋଏ ତନୁ। ଭୂମିରେ ପଡ଼ି ଅଛି ଲୋଳି ସାଗର ସୁତ ମହାବଳୀ। ଏମନ୍ତ ଦେଖି ବୃନ୍ଦାବତୀ ସ୍ୱାମୀ ନିଧନେ ମହାସତୀ। କାନ୍ଦଇ ଧରଣୀରେ ପଡ଼ି ହୃଦରେ ବେନି କରତାଳି। ପୁଣି ସାଉଁଟି ସ୍ୱାମୀ ଶିର ନିରିଖି କରେ ହାହାକାର। ତା ବେନି ସଖୀ ଛନ୍ତି ଧରି ବିକଳେ କାନ୍ଦଇ ସୁନ୍ଦରୀ। ସୁମରି ସ୍ୱାମୀ ଗୁଣମାନ ବୋଲଇ ଧିକ ମୋ ଜୀବନ। ଭୋନାଥ ମୋର ପ୍ରାଣନାହା ରିପୁ ମର୍ଦନ ତୋର ବାହା। ବିଧାତା ବଳେ ବୀର ତୁହି ଜିଣିଲୁ ଚତୁର୍ଦ୍ଦଶ ମହି। ଅଇରି ବଳ ଧୂମକେତୁ କେତୋତେ ଦେଲେ ଅପମୃତ୍ୟୁ। ଏତେ ଅବସ୍ଥା ତୋର ଚାହିଁ ମୋ ପ୍ରାଣ ଅଛି କିମ୍ପା ରହି। ତୁ ଯେ ନ ଦେଖୁ ମୋର ଦୁଃଖ ଜୀବନ୍ତେ ଦେଲୁ କେତେ ସୁଖ। ସେ ଋଣ ସୁଝିବି କେମନ୍ତେ ଭୋନାଥ ଘେନି ଯାଅ ମୋତେ। ତୋର ଜୀବନ ଅଛି ଯହିଁ ମୋ ପ୍ରାଣ ବେଗେ ପଶୁ ତହିଁ। ମୋର ଶରୀରେ ତୋର ପିଣ୍ଡେ ଦହନ ହେଉ ଅଗ୍ନିକୁଣ୍ଡେ। ଏକଥା କରି ବଇ ବେଗେ ବୁଦ୍ଧି ତ ଦିଶୁ ନାହିଁ ଆଗେ। ତୁ ନାଥ ରାଜ ରାଜେଶ୍ୱର ତୋର ବାନ୍ଧବ ଚକ୍ରଧର। ଇନ୍ଦ୍ରାଦି ଦଶ ଦିଗପାଳେ ସୁର ସୁର ନର ମେଳେ। ଏ ସର୍ବେ ତୋର ବଶବର୍ତ୍ତୀ ଏବେ ପାଇଲୁ ଏତେ ଶାସ୍ତି। କିମ୍ପା ଅନୀତି କର୍ମ କଲୁ ଈଶ୍ୱର ଅପରାଧୀ ହେଲୁ। ସେ ଶିବ ନାରୀ ମହାସତୀ ତାର ହରଣେ କଲୁ ମତି। ଏଣୁ ତ ମରଣ
ଉଚିତ ମୁଁ ଯେ ପାଳିଛି ସତୀ ବ୍ରତ। ଏ ଧର୍ମ କେଣେ ଗଲା ମୋର ଦେଖିଲି ମୃତ ପିଣ୍ଡ ତୋର। ଏଣୁ ମୁଁ ନ ଯାଇ ପରତେ ଭୋମୁନି କହ କି ନା ମତେ। ଅନ୍ୟାୟ ନାହିଁ ମୋର ମନେ ବିଧବା ହୋଇବି କେଶନେ। ମୁନି ବୋଲନ୍ତି ଶୁଣ ସତୀ ଯେବେ ସ୍ୱଧର୍ମେ ତୋର ମତି। ତେବେ ବର୍ତ୍ତିବ ତୋର ନାହା ଶୁଣ ସଂଶୟ ଅଛି ଯାହା। ଜଗତ ଈଶ୍ୱର ପୁରୁଷ ସେ ଯାହା କରିଛନ୍ତି ନାଶ। ରଣେ ତୋ ପତି ମୁଣ୍ଡ କାଟି ତା ଭୃତ୍ୟ ନନ୍ଦୀ ଯେ ଭ୍ରୁକୁଟି। ଶବ ଚଳାଇ ତାର ହାତେ ସେ ଆଣି ପକାଇଲେ ଥେ। ପ୍ରତ୍ୟକ୍ଷେ ଦେଖୁଅଛି ଶବ କେମନ୍ତେ ବୋଲି ବାଜିବ। ଏ ବାକ୍ୟ ଶୁଣି ବୃନ୍ଦାବତୀ ମୁନିରେ କଲା ସେ ବିନତି। ତାହାଙ୍କ ଆଗେ ମୁଣ୍ଡ ଥୋଇ ସାଷ୍ଟାଙ୍ଗେ ପ୍ରାୟ ପଡ଼ି ଶୋଇ। ପୁଣି ଉଠିଲା ତତକ୍ଷଣ ହସ୍ତରେ ସାଉଁଟି ତୀରଣ। କପାଳେ ଯୋଡ଼ି ବେନି କର ବୋଇଲା ଶୁଣ ମୁନିବର। ତୁମ୍ଭେ ପ୍ରତ୍ୟକ୍ଷେ ବ୍ରହ୍ମବେତ୍ତା ବିଷ୍ଣୁ ସମାନେ ବରଦାତା। ମୋର ଭକତି ତୁମ୍ଭେ ଘେନ ସ୍ୱାମୀଙ୍କି ଦିଅ ଜୀବଦାନ। ଏମନ୍ତ କହି ପୁଣି ପୁଣି ପ୍ରଣାମ କର ଇ ତରୁଣୀ। ତାର ବିନୟ ଭାବ ଦେଖି ମୁନି ବୋଇଲେ ବୁଜି ଆଖି। କ୍ଷଣେ ବିଷ୍ଣୁଙ୍କୁ ଧ୍ୟାନ କର ଜିଆଇ ଦେବା ତୋର ବର। ଏମନ୍ତ ଶୁଣି ତିନି ସଖୀ ବସନେ ନିବେଶିଲେ ଆଖି। ସେ ମୁନି ମୃତ ପିଣ୍ଡ ତୁଲେ ତକ୍ଷଣେ ଅନ୍ତର୍ଧ୍ୟାନ ହେଲେ। ଆସି ମିଳିଲା ଜଳନ୍ଧର ଧନୁ ନାରାଚ ଧରି କର। କୋଟି କିଙ୍କିଣୀ ନାଦ ଶୁଣି ତୁରିତେ ଚାହିଁଲେ ତରୁଣୀ। ପ୍ରତ୍ୟକ୍ଷେ ଜଳନ୍ଧର ମୂର୍ତ୍ତି ଦେଖି ଆନନ୍ଦ ବୃନ୍ଦାବତୀ। ଉତ୍ସୁକ କରି ପଞ୍ଚମନ ଦରିଦ୍ର ଯେହ୍ନେ କୋଟି ଧନ। ସୁରଙ୍ଗ ଚ୍ୟୁତ ଫଳ ଚାହିଁ ବାଳକେ ଯେହ୍ନେ ଦୂରୁ ଧାଇଁ। ସେହି ପ୍ରକାରେ ବୃନ୍ଦାବତୀ ସନ୍ନିଧେ ଦେଖି ନିଜ ପତି। ନିର୍ଭୟେ କଲା ଲିଙ୍ଗନ ବଦନେ ଦେଲା ଚୁମ୍ବଦାନ। ପୁଲକେ ରମାବଳି ଗାତ୍ରେ ଆନନ୍ଦେ ଅଶ୍ରୁ ଜଳ ନେତ୍ରେ। ସ୍ନେହ ବଲ୍ଲଭ ମୁଖ ଚାହିଁ ବୋଲୋଇ ତୁମ୍ଭେ ଥିଲ କାହିଁ। ତୁମ୍ଭଙ୍କୁ ନ ଦେଖି ମୋ ମନ ଦଗ୍ଧ ପଟଳ ହେ ଯେ ସନ।
ତେମନ୍ତ ହୋଇ ପଡ଼ୁଥିଲା, ଆଜି ସେ ଦୁଃଖ ଦୂର ଗଲା। ତୁମ୍ଭେ ଯେ ଥିଲ ଘୋର ରଣେ, ଛେଦନ ହୋଇ ଶିବ ବାଣେ। ବାନର ଆଣି ମୃତ ପିଣ୍ଡ, ମୋ ଆଗେ ଦେଲା ବେନି ଖଣ୍ଡ। ଏଠାରେ ଥିଲେ ଏକ ଜ୍ୟୋତି, ମୁଁ ତାଙ୍କୁ କଲଇଁ ଭକତି। ତେଣୁ ସେ ହୋଇଣ ପ୍ରସନ୍ନ, ତୁମ୍ଭଙ୍କୁ ଦେଲେ ଜୀବଦାନ। ମୋର କାମନା ସିଦ୍ଧ କରି, ସେ କେଣେ ଗଲେ ତପଚାରି। ତୁମ୍ଭେ ତ ପାଇଲ ଜୀବନ, ଏକଥା ମୋର ବଡ଼ ପୁଣ୍ୟ। ଏବେ ପୁରକୁ ଚାଲ ଯିବା, ଗହନ ବନେ କିମ୍ପା ଥିବା। ବୃନ୍ଦାବଚନ କର୍ଣ୍ଣେ ଶୁଣି, ମହାପୁରୁଷ ବାକ୍ୟ ଭଣି। ହେ ପ୍ରିୟା ଶୁଣ ସାବଧାନେ, ସର୍ବକୁଶଳ ତୋର ପୁଣ୍ୟେ। ମରଣୁ ଜିଆଇଲୁ ମୋତେ, କି ପଟାନ୍ତର ଦେବା ତୋତେ। ଏବେ ତୁ ମୋର ବୋଲ ଘେନ, ଏ ଯେ ଅରଣ୍ୟ ରମ୍ୟ ସ୍ଥାନ। ଏଠାରେ ରହି ଦିନା କେତେ, କ୍ରୀଡ଼ା କରିବା ମନ ସୁସ୍ତେ। ସମର ଶ୍ରମ ଦେହୁ ହରି, ବିଜେ କରିବା ନିଜ ପୁରୀ। ଶୁଣି ଆନନ୍ଦ ବୃନ୍ଦାବତୀ, ସ୍ୱାମୀ ସେନେ କଲା ପ୍ରୀତି। ବିପିନେ ଏକ ପୁର ରଚି, ଅତି ଆନନ୍ଦେ ଦିନ ବଞ୍ଚି। ଏମନ୍ତେ ଗଲା 16 ମାସ, ଶରତ ଋତୁ ପରବେଶ। ବିଷ୍ଣୁ ଯେ ମାୟା ରୂପ ଧରି, ହରିଲେ ଜଳନ୍ଧର ନାରୀ। ତାପାତି ବ୍ରତ୍ୟ କରି ନାଶ, ପୁଣି ଚିନ୍ତିଲେ ନିଜ ବେଶ। ମନେ ବିଚାର କଲେ ହରି, ଏ ସତୀ ହୋଇଲା ଦୋଚାରି। ସ୍ୱଧର୍ମ ପଣ କଲା ଦୂର, ଏବେ ମରିବ ଜଳନ୍ଧର। ଦେବଙ୍କ କାର୍ଯ୍ୟ ଯେବେ ହେବ, ଆମ୍ଭ ଏ ରୂପ କିମ୍ବା ଥିବ। ଏତେ ବିଚାରି ନର ହରି, ବୃନ୍ଦାକୁ କୋଳେଛନ୍ତି ଧରି। ମାୟା ମୂରତି ଉପେକ୍ଷିଲେ, ନିଜ ସ୍ୱରୂପ ପ୍ରକାଶିଲେ। ମେଘ ଗମ୍ଭୀର ବାଣୀ ଶୁଣି, ସେ ଜଳନ୍ଧର ରାଜରାଣୀ। ଲେଉଟି ଚାହିଁଲାନି ରେଖି, କତିରେ ବିଷ୍ଣୁ ରୂପ ଦେଖି। ସମ୍ଭ୍ରମେ ବୁଝିଲା ନୟନ, କମ୍ପେ ଅଧର ଘନ ଘନ। କୋଳୁ ଉଠିଲା ଧାତିକାରେ, ପୁଣି ଚାହିଁଲା ଆଉ ଥରେ। ପ୍ରତ୍ୟକ୍ଷେ ବିଜେ ଦେବ ହରି, କୋଟି କନ୍ଦର୍ପ ରୂପ ଧରି। ଅତସୀ ପୁଷ୍ପବର୍ଣ୍ଣ କାନ୍ତି, ନୀଳ ନବୀନ ଘନ ଜ୍ୟୋତି। କଦମ୍ବ କାଞ୍ଚନ ସଂକାଶେ, ପୀତାମ୍ବର ମଧ୍ୟ ଦେଶେ।
आजानु लंबे भुज चारी धनु नाराच गदा धरी अंबुज पुष्प एक करे मणिमुकुट सहे सिरे कर्णे कुंडल कंठे हार भुजे कंकण रत्न हार पादे नूपुर बेनी शोभा आदित्य प्राय तांको प्रभा कपाळे चंदनर बिंदु निशि गर्भरे जेन्हेन्दु कंठे लंबई बनमाळ बिद बाहुटी भुज मूल अंगुली मानंकरे मुदी नवग्रहंक ज्योति निंदी एमंत रूपे ब्रह्म राशि बृंदा को चाही अल्प हसी ता देखी बृंदा कला कोप बोइला धिक तोर रूप धिक तोहर प्रभु पण तुझे संसारे बड़ जण सकल धर्म प्रतिपालु तू परा परम दयालु तो नाम धरी पापी जने संसारु तरंती केसने मो पति बांधव वे भारे एहा अर्जिला रखी घरे तू तो सुहृद फल देलु एड़े अकर्म किंपा कलु मूर्ख जनंकु नाही दया एबे जानिली तोर माया जेबण बेनी दैत्य बने देखि डरिला भय मने जे ऋषि करुथिला तप जेबेनी मर्कट स्वरूप जे मृत सब तोर आगे ए सर्वकृत्य तोर जोगे मुष्टिरी अबला जुकते एड़े कपट किंपा मोते कपटे हरिलु मतप एबे तू घेन मोर साप तोर भारी जानाम सिरी ताकू असुर नेबे हरी मते भंडिलु जेउ बागे सही प्रकारे तोर आगे असुर देव सिरे बेनी तो नारी कांदु ताहा घेनी तुझे जदि बेश धरी मोते भंडिलु माया करी धर्म पुराण जेबे सत एतते हेउ परापत मते जे कलु विडंबना ए देह हेला कारण मुहा न रखिबी आउ तोर उपरे हत्या हेउ एमंत बोली वृंदावती बन्हीकी आनिला झटती बने जे थिला काष्ठ राशि अनल से कूढ़े प्रवेशी समिध पाई अग्नि जोड़े प्रचंडा नल विकराले ता देखी जगत ठाकुर
ବୃନ୍ଦା କୁ ସମାର୍ଜନ୍ତି କର ବୋଲନ୍ତି ନ ପଡ଼ ନଳେ ତୋପତି ବର୍ତ୍ତିଛି କୁଶଳେ ବିପଦ କଥାକୁ ନ ଭାଳ ଆମ୍ଭେ କରିବା ସବୁ ଭଲ ଏମନ୍ତ ଗୋବିନ୍ଦ ବଚନେ ବୃନ୍ଦା ତା ନ ଶୁଣିଲା କର୍ଣ୍ଣେ ହବ୍ୟବାହନ ପରେ ବସି ତକ୍ଷଣେ ହେଲା ଭସ୍ମ ରାଶି ଦେଖି ସେ ଅବଳାର ମତି ବିସ୍ମିତ ହୋଇ ଲକ୍ଷ୍ମୀପତି ଅଙ୍ଗେ ତା ଭସ୍ମ ରାଶି ବୋଳି ଚିନ୍ତାରେ ନ ପାରିଲେ ଚଳି ବୃନ୍ଦାକୁ ମନେ ଧ୍ୟାନ କରି ଯେନେ ଅଚଳ ମହାଗିରି ତେମନ୍ତ ଭାବେ ନାରାୟଣ ବ୍ରତରେ ହୋଇଲେ ମୌନ ସେ ପ୍ରଭୁ ଚରଣ କମଳେ ସୁଜନେ ଚିନ୍ତ ଯୋଗ ବଳେ ତେଣେ ହେବାରୁ ପ୍ରଭୁ ବସ ଭଣଇ ମହାଦେବ ଦାସ। इति श्री पद्मपुराणे उत्तरखंडे कार्तिक महात्म्ये वृंदावती हरणे नाम त्रयोदश अध्याय। चतुर्दश अध्याय। नारद उवाच ततो जलंधरो दृष्ट्वा रुद्रमभूत विक्रमं चकार मायाई गौरीं त्र्यंबकं मोहयनिबमम्। शुण पृथु महारथा एथु अंतरे जाहा कथा से जलंधर नामे वीर शिव संगते युद्ध तार। दिन कु दिन युद्ध बळी हर सुर रणे कळी एमंते सिंधु राजा सुत युद्धे देखिले विपरीत। समर सुख पाई रणे नृत्य करती क्षणे क्षणे ता देखी सागर तनय मनरे उपुजिला भय। विचार कला हृद मध्ये एहाकु के जिणिब युद्धे शत्रुकु भय नाही किछि समरे नृत्य करुअछि। एणे अजय शूल पाणी माया न कले नहे जिणी एते विचारी दैत्यराय माया रे रचिले उपाय। समर छाड़ी बेगे गला घड़ी के बाहुड़ी अइला पार्वती रूप प्राय करी रथे बसाई एक नारी। प्रवेश हेला शिरणे देखंती सर्व शिव गणे रथे बसाई दिव्य नारी बांधिछि पाद पाणी धरी। शुंभ निशुंभ बेनी भाई तांको गोचरे देला नेई से माया युवती की धरी कोपे चापोड़े मुखे मारी। भर्सना करी द्यंती गाली बिकले कांदुअछि बाली। मत कोकिल प्राय बाणी बोलई रख शूल पाणी। हे रुद्र गण गणपति तुम्भे देखन्ते एड़े शांति। हे मोर पुत्र ऋतु मुख तू देखुअछु एते दुख। नंदी भृंगीरे महाकाल धिकत हेउ तुम्भ बल। आंभंकु धरी आणी रागे दंड देउछि तुम्भ आगे। एहा जे अर्जी थिली मुहि ईश्वर प्रायपति पाई। हे प्रभु त्रैलोक्यर नाहा केमंते सहुअछ ताहा। असुर गंजु अछि मोते तुम्भे जी छकी निमंते।
ପାରିଲେ ମୋତେ ରକ୍ଷା କର, ନୋହିଲେ ରଣୁ ଅପସର। ଏମନ୍ତ ବୋଲି କାନ୍ଦି କାନ୍ଦି ଈଶ୍ୱର ବଳ ବୀର୍ଯ୍ୟ ନିନ୍ଦି। ଶୁଣି ସକଳ ଶିବ ଗଣେ, ତରସ୍ତ ହେଲେ ଜଣେ ଜଣେ। କେ ଶସ୍ତ୍ର ନ ପାରନ୍ତି ଧରି, ଅସୁର ଛିଦ୍ର ପାଞ୍ଚି ମାରି। ଶିବ ଯେ ସତୀ ଅପମାନେ, ବହୁତ ଦୁଃଖ ଜାତ ମନେ। ନିଜ ଧୈର୍ଯ୍ୟ ନିନ୍ଦା କରି, ଅଧୋବଦନେ ତ୍ରିପୁରାରି। ବୋଲନ୍ତି ଧରଣୀ କି ଚାହିଁ, କି କର୍ମ କଲା ଆଣିବିହି। ଏଡ଼େ ବିବାଦ ଯେଉଁ ଅର୍ଥେ, ସେ ତ ପଡ଼ିଲା ଶତ୍ରୁ ହାତେ। କିମ୍ପା ହୋଇଲା ଏଡ଼େ କର୍ମ, ସତ ଯେ ଚାରି ଯୁଗେ ଧର୍ମ। ଅସୁର କଲେ କେଉଁ ତପ, ପାର୍ବତୀ ଅଙ୍ଗେ ନାହିଁ ପାପ। ତେବେ ପାର୍ବତୀ ହେଉ ପାରି, ସେ ତାକୁ ଦଣ୍ଡୁ ଅଛି ଧରି। ସେ ଶୁମ୍ଭ ନିଶୁମ୍ଭ ରାକ୍ଷସ, ମରନ୍ତୁ ଗୌରୀ ସକାଶେ। ଏମନ୍ତ ବୋଲି ଶାପ ଦେଇ, ପୁଣି ଚିନ୍ତିଲେ ଉମା ସାଇଁ। ଏ ସର୍ବ ମିଥ୍ୟା ହେବ ପରା, ଯେ ଅଗ୍ନି କାନ୍ତି ଉଗ୍ରତାରା। ତାଙ୍କୁ ଛୁଇଁବେ କାହିଁ ଦୈତ୍ୟ, ଏମନ୍ତ ବୋଲି କଲେ ନୃତ୍ୟ। ତା ଦେଖି ଦୈତ୍ୟ ଜଳନ୍ଧର, ବିନ୍ଧିଲା କୋଟି କୋଟି ସର। ବରଷା କାଳେ ଯେହ୍ନେ ଜଳ, ବୃଷ୍ଟି କରନ୍ତି ମେଘମାଳ। ସେହି ପ୍ରକାରେ ସିନ୍ଧୁ ସୁତ, ବାଣ ବିନ୍ଧିଲା ଅପ୍ରମିତ। ଈଶ୍ୱର ଅଙ୍ଗେ ବାଣ ପଡ଼ି, ଯେ ସନେ ପର୍ବତ କୁହୁଡ଼ି। ସରେ ଶରୀର ହେଲା ଗୋପ୍ୟ, ତା ଦେଖି ଶିବ କଲେ କୋପ। ରୁଦ୍ର ସ୍ୱରୂପ ଶୂଳ ପାଣି, ଜ୍ୟୋତି ଯୁଗାନ୍ତ ଅଗ୍ନି ଜାଣି। ନିର୍ଭୟେ ବିଜେ କଲେ ଯୁଦ୍ଧେ, ଯେହ୍ନେ ମନ୍ଦର ସିନ୍ଧୁ ମଧ୍ୟେ। ସେହି ପ୍ରକାରେ ଅନ୍ଧକାରୀ, ରିପୁ ମନ୍ଥନେ ଶୂଳ ଧରି। ମାରନ୍ତି ଅସୁର ସୈନ୍ୟ, ଯେହ୍ନେ ବତାସେ ରମ୍ଭାବନ। ଲୋଟି ପଡ଼ନ୍ତି ଭୂମି ଗତେ, ଯେହ୍ନେ ଈଶ୍ୱର ଶୂଳ ଘାତେ। ପଡ଼ିଲେ ଅନେକ ଅସୁର, ତା ଦେଖି କୋପେ ଜଳନ୍ଧର। ବିନ୍ଧଇ ଅସଂଖ୍ୟକ ବାଣ, ଅଗ୍ନି କୁଢ଼କୁ ଯେହ୍ନେ ତୃଣ। ଅସୁର ସର ସେହି ରୂପେ, ଦଗ୍ଧ ହୋଇଲେ ରୁଦ୍ର ତାପେ। ମହାବୃଷଭ ଆତ ଜାତେ, ଦୈତ୍ୟ ପଡ଼ନ୍ତି ପଦାଘାତେ। ଅସ୍ଥି ମାଏଶ ମିଳି ଦଳି, ରୁଦ୍ର ତେଜରେ ଯାନ୍ତି ଜଳି। ତା ଦେଖି ନିଶାଚର ଥାଟ, ପଳାନ୍ତି ନଦୀ ସଇ ବାଟ। ଗରିଷ୍ଠ ଦୈତ୍ୟମାନେ ଥିଲେ, ରାଜାଙ୍କୁ ଛାଡ଼ି ପଳାଇଲେ। ସୈନ୍ୟ ଅଭାବେ ଜଳନ୍ଧର, କ୍ଷତ୍ରିୟ ଗୁଣ ମହାବୀର। ମରଣେ ଉପେକ୍ଷିଲେ ଶଙ୍କା, ତାର ବିରୋଧୁ ରଣରଙ୍କା। ପରିଘ ଘେନି ପରଚଣ୍ଡେ, ପିଟିଲା ରୁଦ୍ର ରଥେ ଖଣ୍ଡେ। ଧ୍ୱନି ଶୁଭିଲା ଘଡ଼ଘଡ଼ି, ବୃଷଭ ମୂର୍ଚ୍ଛା ଯାଇ ପଡ଼ି। ବାହନ ଭାବେ ଈଶ୍ୱର, ହେଲେ ଅତ୍ୟନ୍ତ କ୍ରୋଧ ଭର। ବିଷ୍ଣୁ ଆୟୁଧେ ସୁଦର୍ଶନ, करे ଧରିଲେ ତ୍ରିଲୋଚନ। ବିଶ୍ୱମୂରତି ଯେ ପ୍ରକାଶୀ, କାଳ ପୁରୁଷ ପ୍ରାୟ ଦିଶି। ସ୍ୱଭାବେ ଅନନ୍ତ ପୁରୁଷ, ଅସ୍ତ୍ର ସଂହାରୀ ବିଶ୍ୱବାସ। ତାର ଶ୍ରୀ କରେ ବିଷ୍ଣୁ ବାଣ, ବିଶେଷେ ଦେବଙ୍କ କିରଣ। ସେ ଚକ୍ର ଚଣ୍ଡ କରେ କୋଟି, ତେଜେ ବ୍ରହ୍ମାଣ୍ଡ ଖଣ୍ଡ ଘୋଟି। ଦୈତ୍ୟନାଶନେ ଦେବ କାଶୀ, ଚକ୍ରକୁ ପେଶିଲେ ଆକର୍ଷି। ଶବଦ କଲା ଦଶ ଦିଶେ, କମ୍ପିଲା ଧରଣୀ ଆକାଶେ। ପ୍ରଖର ଜ୍ୟୋତି ତାର ଦେଖି, ଦୈତ୍ୟ ବୁଜିଲେ ବେନି ଆଖି। ଚକ୍ର ପଡ଼ିଲା ବକ୍ଷସ୍ଥଳେ,
जेने चड़क गिरी माळे तेने सबद पर चंड छिड़िला जलंधर मुंड सिरे शरीर एका बेले टली पड़िला रथ तले ध्वनि शुभिला तिनि पुरे चक्र मिलिला हर करे असुर मुंड तले पड़ी ओष्ठे अळप दंत भिड़ी नयने चाहिला तराटी देखिला शिव रूप गोटी तार शरीर ज्योतिलिंगे पशिला जाई रुद्र अंगे जतार नारी वृंदावती अग्निरे झासी थिला सती तात्मा अंतरिक्षे थिला गौरी अंगे संभाइला देखंती सर्वदेवताए शून्य शुभिला जय जय ब्रह्मा सहिते सुर मुनि विशेष पूजा विधि घेनी आसी मिलिले शिव पासे जय मंगल नाद घोषे विविध उपहार द्रव्य शिवंकु समर्पिले सर्व स्नान कराई गंगा नीरे अंग मंडिले अलंकारे पुष्प चंदन गंध धूप पंच आळती होम दीप कपिलासीरे अर्घ्य देई शिवंकु संतोष कराई स्तुति करंती देवलोक बोलंती नमो त्र्यंबक नमो ईश्वर नमो शिव तु देव देव महादेव सर्वदेवंक शिरोमणि नमो शंकर शूलपाणि तु देव आदि महेश्वर वृषभ ध्वजे विश्वेश्वर अखिल ब्रह्मांडर मती तोते चिंतन्ति सिद्ध जति नमस्ते देव पशुपति तु देव एका विश्वमूर्ति तोर चरणे जोगी जने शंका उपेक्षी घोर बने आनंदे काल कामनासी जन्म मरण दुख ध्वंसी से भस्मरेणु अंगे माखी आत्मा को करू थांती सुखी एणे तो विभूति संपद ज्ञानी ही ज्ञानर प्रमोद अज्ञानी जनंकु तो भाव केबे नुह सुलभ पाषंडे तोर मार्ग भूली संसारे मरु थांती झूरी तार विभूति घेनी भ्रांति सिंधुक प्राय नाश जानती ए दैत्य सागर तनय आंभंकु काल दंड प्राय देवंकु देला जेते दुख तोते न चिन्ही महामूर्ख तोर श्री करे प्राण देला तेणु जगत दुख गला तु देव देव दुर्गापति खंडिलु देवंक विपत्ति एणु होइलु आंभे सुखी केपारे तो महिमा लेखी केवल शिव नाम तोर चिंतिले दुख जीव दूर जे जन सुमरिब नित्य से शिव लोक जीवन्ते एकथा अटई प्रमाण एबे दुर्लभ कथा शुण विष्णु जे तब प्रिया छळे असुरपुरे माया बळे हरिले जलंधर नारी कपटे दैत्य रूप धरी तासती व्रत करी नाश पुणी धरिले निज वेश से रूप देखी वृंदावती विष्णु को शाप देई सती आपे अनळे देला झास ता देखी अनादि पुरुष विषादे स्तंभीभूत होई बदरी
ସ୍ଥାନେ ଛନ୍ତି ରହି ଏ ବଡ଼ ଦୁଃସହ ପ୍ରମାଦ କେମନ୍ତେ ଖଣ୍ଡିବି ବିଷାଦ ଆମ୍ଭେ ନ ଜାଣୁ ସୁର ମୁନି ତୁମ୍ଭେ ଯେ ଏକ ଆତ୍ମା ଘେନି ଏକ ଏଥକୁ ଉପଦେଶ ବିଷ୍ଣୁ କେମନ୍ତେ ହେବେ ତୋଷ ମନୁ ସନ୍ତାପ ଉପେକ୍ଷିବ ସନ୍ତୋଷେ ନିଜ ପୁରେ ଯିବ ଏଥକୁ କହିବା ଉପାଏ ଏମନ୍ତ ବୋଲି ଦେବତାଏ ନମିଲେ ଈଶ୍ୱର ଚରଣେ ଅଶେଷ ବ୍ରହ୍ମାଣ୍ଡ କାରଣେ ଏମନ୍ତେ ଦେବୀଙ୍କ ବଚନେ ଶ୍ରୀ ମହାଦେବ ସୁପ୍ରସନ୍ନେ ବୋଲନ୍ତି ଶୁଣ ସର୍ବଦେବେ ବିଷ୍ଣୁ ବିସ୍ମୟ ମନା ଯେବେ ତେ ତାଙ୍କୁ ପାରିବ ପ୍ରବୋଧି ମୋତେ ତ ନଦୀ ସଇ ବୁଦ୍ଧି ଯୋଗ ମାୟାଦି ମହାମାଏ ସେ ଅବା ଜାଣିବେ ଉପାଏ ତୁମ୍ଭେ ତାହାଙ୍କୁ କର ସ୍ତୁତି ଖଣ୍ଡିବେ ସେ ତୁମ୍ଭ ଦୁର୍ଗତି ଏମନ୍ତ କହି ଉପଦେଶ ହର ମିଳିଲେ କପିଳାସ ସକଳ ଶିବ ଗଣ ତୁଲେ ନିଜ ଭୁବନେ ବିଜେ କଲେ ଗୌରୀ ଈଶ୍ୱର ଗ୍ରତେ ଦର୍ଶନେ ସୁଖୀ ଅବା କେତେ ଜାଣନ୍ତି ଅଭାବେ ନିଜନେ କେ ତାହା ବନିବ ବଚନେ ଏଥୁ ଅନ୍ତରେ ଶୁଣ ରାଏ ଶିବ ଆଜ୍ଞାରେ ଦେବତାଏ ଜାହ୍ନବୀ ଜଳେ ସ୍ନାନ କରି ଯୋଗ ମାୟାଙ୍କୁ ସ୍ତୁତି କରି ମହାଶୂନ୍ୟକୁ ଚାହିଁ ସ୍ଥିରେ କର ନିବେଶିବେ ନିଶିରେ ସର୍ବେ ବଦନେ ଏକ ସ୍ତୁତି ବୋଲନ୍ତି ନମୋ ଆଦି ଶକ୍ତି ନମ ତ୍ରିପୁରା ମହାମାଏ ତ୍ରିଗୁଣ ଲକ୍ଷଣ ଉପାଏ ମନମୋହିନୀ ମହାମାୟା ବିଶ୍ୱସମ୍ଭବା ବିଶ୍ୱକାୟା ବିଶ୍ୱ ସଂସାରେ ଅଧିକାରୀ ସର୍ବସ୍ୱରୂପୀ ସିଦ୍ଧେଶ୍ୱରୀ ସର୍ବମଙ୍ଗଳା ନାମ ବହୁ ଆଶ୍ରିତ ଜନ ଦୁଃଖ ବହୁ ଆମ୍ଭେ ତୋହର ନିଜ ଭୃତ୍ୟ ପ୍ରସନ୍ନ ହୁଅ ଆଦି ମାତ ଏମନ୍ତ ସ୍ତୁତି ଦେବେ ଭଣୀ ସେ ଯୋଗ ମାୟା ଯୋଗେ ଜାଣି ଆକାଶେ ହୋଇଲେ ଉଦୟ ଜାଜ୍ୱଲ୍ୟ ତେଜ ଜ୍ୟୋତିର୍ମୟ ଯେସନେ ନିର୍ଧୂମ ନଳ ବିରାଜେ ଗଗନ ମଣ୍ଡଳ ଦେଖନ୍ତି ସର୍ବଦେବଗଣ ଆକାଶେ ଉଛୁଳେ କିରଣ ତେଜ ବିକାଶେ ଦଶ ଦିଶେ ରବି ମଣ୍ଡଳେ ଅଗ୍ନି କିସେ ଯେମନ୍ତେ ବିରାଜଇ ପ୍ରଭା ଯେହ୍ନେ ଅସୁର ରତ୍ନ ଆଭା ସେହି ସ୍ୱରୂପେ ମହାମାଏ ବୋଲନ୍ତି ଶୁଣ ଦେବତାଏ ମୁହିଁ ଜାଣିଲି ତୁମ୍ଭ ମନ ଯେଣେ ସନ୍ତୋଷ ଭଗବାନ ଏକଥା କହିବା ବିଚାରି ସଂସାରେ ତିନି ରୂପ ଧରି ଏମନ୍ତ କହି ମହାମାଇ ଅନ୍ତେ ବିଦ୍ୟୁତ ପ୍ରାୟ ଯାଇ ଗଗନେ ହୋଇଲେ ଅଦୃଶ୍ୟ ପୁଣି ଭୂମିରେ ପରବେଶ ମିଳିଲେ ତିନି ରୂପ ଧରି ନାମ ଶାରଦା ଶ୍ରୀ ହରି ଶ୍ଵେତ କୁସୁମ କୃଷ୍ଣ କାନ୍ତି ତ୍ରିଲୋକ ମୋହନ ତ୍ରିମୂର୍ତ୍ତି ଦେବଙ୍କ ଆଗେ ଉଭା ହୋଇ ବୃଷଭ ବୀଜ ତାଙ୍କୁ ଦେଇ ତିନି ହେଲେ ତିନି ମୁଷ୍ଟି ହୋଇଲେ ଏଣେ ବିଷ୍ଣୁ ତୁଷ୍ଟି ତାଙ୍କ ସନ୍ନିଧେ ନେଇ ପୁଣ ସନ୍ତୋଷ ହେବେ ନାରାୟଣ ଏ ବୀଜ ହେବ ଯେଉଁ ବୃକ୍ଷ ତେଣୁ ସଂସାରେ ଜନେ ମୋକ୍ଷ
देवଙ୍କ मंगल निमन्ते ए वनस्पति त्रिजगते होइब सर्व काम सिद्धि एबे विष्णु को एणे बोधि हेमंत कही शुभ्र केसी गले जे अंतरिक्षे मिसी तहु सकल सुर मुनि त्रिवनस्पति बीज घेनी चलिले नारायण पासे से संगे महादेव बासे सर्वदेवंक संगे थिले विष्णु दर्शने निस्तरिले। इति श्री पद्मपुराणे उत्तरखंडे कार्तिक महात्म्ये जलंधर वध नाम चतुर्दश अध्याय। मुनि कहन्ति राय शुण विष्णु समीपे देवगण तिनि देवींक तिनि मंजी बुणिले विष्णु मन रंजी शीतल जल वृष्टि करी देवे चलिले जे झापुरी एथु तारे विष्णु स्थाने वृक्ष अंकुरे पंच दिने अपूर्व शोभा तिनि द्रुम एबे कहिबा तांक नाम शुण राजन दिव्य ज्ञाने से वृक्ष त्रिगुण विधाने जे देवी अंशे जेउ गुण वृक्ष विधाने से ही शुण रजगुण रे सरस्वती तान से धात्री उत्पत्ति तुलसी सत्व गुणे जात गौरी अंशरे उदित रमा अंशरे तम गुणे मालती उपुजिला बने एमंते तिनि वृक्ष शोभा एकु अनेक मूर्ति प्रभा विष्णु सन्निधे वनस्पति अपूर्व शोभा से दिशन्ति जे बण वृक्ष जेउ रूप ताहा कहिबा शुण नृप धात्री जे अंशे सरस्वती शुक्ल वर्ण तार ज्योति वर्तुल फल क्षुद्र पत्र जेन्हे वरुण दंड छत्र तेमंते दिशे तरु शोभा देखी गोविंद मन लोभा गौरी अंशे वृंदावती तुलसी वृक्ष उत्पत्ति सात्विक गुणे करी ध्यान रूप होइला कृष्ण वर्ण तादळ दुर्लभा मंजरी सुबासे विष्णु मनहरी ता देखी लक्ष्मी तमसे मालती फूल रूपे बासे उभाए रही न पारिला अन्य स्थान रे आउजिला एमंते जोग माया बळे त्रिविध रूप मोहितळे विष्णु समीपे वृक्ष तिनि जे जहा गुण मान घेनी एकुआर एक शोभा द्रुम नव पल्लव मनोरम सुगंध सुशीतल बाए उल्लास कले विष्णु काए विष्णु जे स्तंभीभूत होई वृंदारूपकु थिले ध्याई अपूर्व वनस्पति देखी हरि मनरे हेले सुखी तक्षणे दिव रूप धरी रहिबा ठारू अवतरी धात्री तुलसी वृक्ष बेनी तांकु संगतरे घेनी वैकुंठे विजे लक्ष्मीपति अरण्ये रहिले मालती विष्णु आगम अनुसरी मालती बने बास करी एबे हो शुण नरपति धात्री तुलसी वनस्पति सेवेनी वृक्षंक महिमा कहिबा शुण पुण्यतमा विष्णु जे संगे घेनी गले
ବୈକୁଣ୍ଠ ଭୁବନେ ମିଳିଲେ। ତା ଦେଖି ବ୍ରହ୍ମାଦି ଦେବେ ଶିବ ସହିତେ ମିଳି ସର୍ବେ। ଲକ୍ଷ୍ମୀ ଯେ ସିନ୍ଧୁ ଦେଶେ ଥିଲେ ତାଙ୍କ ଛାମୁକୁ ସର୍ବେ ଗଲେ। ସକଳ ଦେବ ସ୍ତ୍ରୀ ମିଳି ଲକ୍ଷ୍ମୀଙ୍କି କଲେ ନିଉଛାଳି। ଯୋଗମାୟାକୁ ସ୍ତୁତି କରି ବୃନ୍ଦାକୁ ଆଣିଲେ ଉଧରି। କମଳ ଧ୍ୱଜ ରଥ ନେଇ ଲକ୍ଷ୍ମୀଙ୍କୁ ସେ ଜାନେ ବସାଇ। ସକଳ ଦେବଗଣ ତୁଲେ ବୈକୁଣ୍ଠ ଭୁବନକୁ ଗଲେ। ବିଷ୍ଣୁଙ୍କୁ କଲେ ଦର୍ଶନ ସନ୍ତୋଷ ଦେଖି ପ୍ରଭୁ ମନ। ଆନନ୍ଦ ସବୁରିଙ୍କ ଚିତ୍ତ ନମିଲେ ପ୍ରଭୁ ପାଦଗତ। ଲକ୍ଷ୍ମୀଙ୍କି ବିଷ୍ଣୁ କୋଳେ ଦେଇ ଦର୍ଶନେ କୃତ କୃତ୍ୟ ହୋଇ। ସନ୍ତୋଷ ହୋଇ ନାରାୟଣ ବୋଲନ୍ତି ଶୁଣ ଦେବଗଣ। ଆମ୍ଭେ ଯେ ତୁମ୍ଭ ଉପକାରେ ରହିଲୁ ଜଳନ୍ଧର ପୁରେ। ସେ ଦୁଷ୍ଟ ନାଶ ଯିବ ଯେଣେ ଆମ୍ଭେ ପ୍ରବେଶ ହେବୁ ତେଣେ। ତାର ଘରଣୀ ବୃନ୍ଦାବତୀ ସର୍ବଲକ୍ଷଣା ସାଧି ସତୀ। ତାର ସ୍ୱଧର୍ମ ଫଳ ଘେନି ଦୈତ୍ୟ ଜିଣିଲା ପୁର ତିନି। ଆମ୍ଭେ ତା ଜାଣି ହେଲୁ ତୋଷ ତା ସତୀ ବ୍ରତ କଲୁ ନାଶ। ମାୟାରେ ଦୁଃଖ ଦେଲୁ ଯେତେ ସେ ଧର୍ମ ନୁହେଁ କଦାଚିତେ। ତେଣୁ ଆମ୍ଭର ମନ ମୋହ ପର୍ବତ ପ୍ରାୟ ହେଲା ଦେହ। ଆପେ ଆପଣା କର୍ମ ମାନି ରହି ନଥିଲୁ ଦେହ ଘେନି। ତୁମ୍ଭେ ସକଳ ସୁର ଲୋକ ମୋ ଦୁଃଖ ଦେଖି ଗୁରୁ ଶୋକ। ଯୋଗମାୟାକୁ ସ୍ତୁତି କରି ବୃନ୍ଦାକୁ ଆଣିଲ ଉଧରି। ସେ ବୃନ୍ଦା ମୋର ଅପମାନେ ଝାସି ଯେ ଥିଲା ହୁତାସନେ। ମୋର ଉପରେ ଦେଇ ଦୋଷ ନିଜ ଶରୀର କରି ଧ୍ୱଂସ। ସେ ଆତ୍ମା ଅନ୍ତରିକ୍ଷେ ଯାଇ ତ୍ରିଗୁଣେ ତିନି ଭାଗ ହୋଇ। ମନେ ଯେତେକ ତମ କଲା ସେ ଭାବ ଲକ୍ଷ୍ମୀ ଦେହେ ହେଲା। ସେ ତାର ରଜଗୁଣ ଭାବ ଶାରଦା ଅଙ୍ଗେ ଦେଲା ଠାବ। ସାତ୍ୱିକ ଭାବ ଯେତେ ହୋଇ ଗୌରୀ ଅଙ୍ଗେ ସେ ସମ୍ଭାଇ। ଏମନ୍ତ ଗୁଣେ ତିନି ଭାଗେ ଆତ୍ମା ଯେ ଥିଲା ତିନି ଅଙ୍ଗେ। ସେ ପୁଣି ଯୋଗ ମାୟା ବଳେ ଅଶେଷ ଜନ୍ମ ପୁଣ୍ୟ ଫଳେ। ବୀଜ ସ୍ୱରୂପ ଜାତ ହୋଇ କ୍ରୋଧେ ସେ ସ୍ଥାବରକୁ ପାଇ। ଯେଣୁ ତା ପୂର୍ବେ ଦୋଷ ନାହିଁ ତେଣୁ ମୁଁ ଅଙ୍ଗେ ଥିବି ବହି। ଏ ତିନି ବୃକ୍ଷଙ୍କର ଗୁଣ କହିବା ଏକେ ଏକେ ଶୁଣ। ଯେ ମୋର ଆତ୍ମା ସମଦ୍ୱିଜା ପାଇବେ ସର୍ବଲୋକ ପୂଜା। ଯେ ବଣ ଲୋକ ତାଙ୍କୁ ଜାଣି ମୋ ପୂଜା ବିଧି ଯୋଗେ ଆଣି। କରିବ ମତେ ସମର୍ପଣ ସେ ଧର୍ମ ଏକେ ଏକେ ଶୁଣ। ଯେ ବୃନ୍ଦାବତୀ ତିନି ମୂର୍ତ୍ତି ମୋର୍ଥେ ହେଲା ବନସ୍ପତି। ମୁଁ ତାଙ୍କୁ ରଖିଲି ଯେ ମନ୍ତେ ସେ କଥା ଶୁଣ ଦୈବତେ। ମାଳତୀ ଦେହେ ତମ ଦେଖି ବନେ ଅଇଲି ତାକୁ ରଖି। ସେ ଯେ ବନସ୍ତେ ଥିଲେ ରହି ମୁଁ ଯେବେ ନର ଦେହ ବହି। ଜାତ ହୋଇବି ଯଦୁ କୂଳେ ବନେ ବରଜ ସୁତ ମେଳେ। ବିହାର କରିବି ବିପିନେ ମାଳତୀ ଲଭିବି ସେ ଦିନେ। ଶିର ହୃଦରେ ମାଳ
କରି ମାଳତୀ ପୁଷ୍ପତି ବିଧରି ଯେ ମୋତେ ଦେବ ସେ କୁସୁମ ମାଳା ଗୋଟିଏ ଯଜ୍ଞ କର୍ମ ଅବଶ୍ୟ ଲଭିବ ସେ ଜନ ବିଶେଷ ଏକାଦଶୀ ଦିନ। ଏବେ ତୁଳସୀ ଧର୍ମ ଶୁଣ ସେ ବୃକ୍ଷ ସାତ୍ୱିକ ଲକ୍ଷଣ ହୋଇବ ତ୍ରିଲୋକ ପ୍ରସିଦ୍ଧି ମୋର ସମାନେ ପୂଜା ବିଧି ପାଇବ ସକଳ ଲୋକରେ ବିଶେଷ କାର୍ତ୍ତିକ ମାସରେ। ତୁଳସୀ ଆରାଧିବ ଯେହୁ ତାଙ୍କ ସୁକୃତ ଫଳ କହୁ ରୋପିଣ ପାଳିବ ଯତନେ ପ୍ରତିଦିନ ହିଁ ଜଳ ଦାନେ ଏମନ୍ତ ଭାବେ ପୂଜା କରି ଚତୁରବିଧ ପାପ ହରି ମନ ବଚନ କାୟ କୃତ୍ୟେ ଏମନ୍ତ ପାପ ଥିବ ଯେତେ ପ୍ରଥମ ଦିନ ଜୀବ ନାଶ ଦିନକୁ ଦିନ ପୁଣ୍ୟ ଯଶ ବଢ଼ିବ ବାଳ ଚନ୍ଦ୍ର ପ୍ରାୟ ପୁଣି ନହିବ ଆଉ କ୍ଷୟ। ଯେ ତାର ପତ୍ର ଘେନି ମୋତେ ପୂଜା କରିବ ଶୁଦ୍ଧ ଚିତ୍ତେ ସକଳ କୃତ୍ୟ ତପ ଫଳେ ତା ଅଙ୍ଗେ ରହିବ ନିଶ୍ଚଳେ। ପାଳନେ ସର୍ବତୀର୍ଥ ଧର୍ମ ଦର୍ଶନେ ସର୍ବ ଇଷ୍ଟ କାମ ଯେ ଜଳ ଦାନ ଦେବେ ନିତ୍ୟ ତୁଳାଦି ଦାନ ଫଳ ଯେତେ ତାଙ୍କୁ ପ୍ରାପତ ଦିନେ ଦିନେ ଭ୍ରମ ନହିବ ଭାବ ମନେ। ତୁଳସୀ ପ୍ରଦକ୍ଷିଣ କଲେ କି ପୁଣ୍ୟ ଅନ୍ୟ ତୀର୍ଥ ଗଲେ ଅଶେଷ କ୍ଷେତ୍ର ତୀର୍ଥ ଫଳ କ୍ଷଣକେ ପାଇବ ସକଳ। ବ୍ରହ୍ମ ହତ୍ୟାଦି ଯେତେ ଦୋଷ ପଦ ପଦକେ ଜୀବ ନାଶ ସୁଜନେ ସର୍ବଯଜ୍ଞ ବିଧି ପ୍ରାପତ ହେବ ଫଳ ସିଦ୍ଧି। ପ୍ରମାଣ ଯେ କରିବ ଆଗେ ତା ସର୍ବ ପାପ ଭୂମି ଭାଗେ ତକ୍ଷଣେ ପାପ ହେବ ନାଶ ତା ଅଙ୍ଗେ ପୁଣ୍ୟ ପରବେଶ। ଶୁଣ ସକଳ ସୁର ଲୋକେ ଯେ ଜନ ତୁଳସୀ ପାଳକେ ଚଉରା ସିଞ୍ଚି ବିଧି ମତେ ଲେପନ କରୁଥିବ ନିତ୍ୟ। ଚଉରା ହେବ ଯେତେ ପୀଢ଼ ଜାଣିବ ତେତେ ରତ୍ନ କୂଢ଼ ସେତେ ଭୁବନେ ଊର୍ଦ୍ଧ୍ୱେ ଆସି ମୋର ସମୀପେ ଥିବ ବସି। ମୁରୁଜ ହେବ ଯେତେ ରେଣୁ ଯେତେ ସଂଖ୍ୟାରେ ଯୁଗ ଗଣୁ ମୋର ମନ୍ଦିରେ ଥିବ ସୁଖେ ତଦନ୍ତେ ନ ପଡ଼ିବ ଦୁଃଖେ। ସନ୍ଧ୍ୟା ସମୟେ ଯେଉଁ ଜନ ତୁଳସୀ ମୂଳେ ଦୀପ ଦାନ ଶ୍ରଦ୍ଧାରେ ବସାଇବ ନୀତି ଅଗ୍ନି ପରାଏ ତାର ଜ୍ୟୋତି। ସୁନ୍ଦର ହେବ ସବୁ ଗୁଣେ କମଳା ନ ଛାଡ଼ିବେ କ୍ଷଣେ ତାର କନ୍ଧରେ ନିତ୍ୟ ଥିବ ସମ୍ପୂର୍ଣ୍ଣ ଧନ ଜନ ହେବ। ତୁଳସୀ ଆରାଧନା ବାଡ଼ ଯେ ଯେତେ କରିବ ଉହାଡ଼ ସେ ବାଡ଼ ଯେତେ ଦିନ ଥାଏ ମୋ ପୁରେ ସେତେ ଦିନ ଯାଏ। କୈବଲ୍ୟ ଭୁଞ୍ଜୁ ଥାଏ ବସି କହନ୍ତି ପ୍ରଭୁ ବ୍ରହ୍ମ ରାଶି। ତୁଳସୀ ମୂଳୁ ଅନ୍ୟ ଦଳ ବାଛି ଯେ କରିବ ନିର୍ମୂଳ ତାର ଦୂରିତ ସର୍ବଧ୍ୱଂସେ କଳଙ୍କ ନ ଲାଗଇ ବଂଶେ। ତୁଳସୀ ମୂଳରୁ ମୃତ୍ତିକା ଯେ ଘେନେ ଊର୍ଦ୍ଧ୍ୱେ ପୁଣ୍ଡରିକା ତାର କଳମସ ହେବ କ୍ଷୟେ ରବି ପ୍ରକାଶେ ରାତ୍ର ପ୍ରାୟେ
तुलसी दल जत्न करी कियबा कोमल मंजरी अथवा शुष्क काष्ठ माळे मते समर्पी एका बेले कनकंठरे थिब धरी से जन मन संगे सरी ता अंगे न रहिब पाप गरुड़ आगे जेने सर्प जागृहे तुलसी कानन थिब मंदिर सन्निधान तेणु न जीव जमदूत तुम्भंकु कहुअछि सत्य तुलसी काष्ठ सिरे घोरी पूजारे मोते लागी करी कपाळे घेनिब तिलक प्रत्यक्ष देवता से लोक से जन जीव जेउ मार्गे विपत्ति नथिब से दिगे तुलसी वृक्ष जेउ द्वारे मते देखिब तार घरे जहा भुवने विष्णु क्षेत्र तांग सर्वदा पवित्र जे करे तुलसी पालन से निश्चय विष्णु बोली जान तुलसी छाया रे संश्रद्धे जे देव पिंड पितृ श्राद्धे तारस गोत्र सात कूले बसिबे आसी विष्णु आले जाबत थिब वसुमती ताबत न पड़े दुर्गति मृत्यु काल रे जेउ जन तुलसी निकटे शयन तुलसी दल थिब मुंडे उदक देउथिब तुंडे पिंडरू प्राण छाड़ी जीव से आसी मोंगे मिशिब कहती प्रभु नारायण एथु आश्चर्य कथा शुण अत्यंत पापी होइथिब अकाले अज्ञाने मरिब तामृत पिंड दग्ध काले तुलसी काष्ठम जेबे मिले दहने पकाइले नेई तात्मा जीव मोक्ष होई एमंत तुलसी चरित जेते कहिलु तोते सत्य एक कथा को पाळिथिब जेबण दिने न तोଳିब से कथा शुण सर्वदेवे ग्रहण रवि चंद्र जेबे द्वादशी संक्रांति दिने अथवा चतुर्थी संपूर्णे प्रत्यह संध्या बेले निशी असौचे न तोळ तुलसी जेहबा अज्ञाने तोळिब मते दंडिबा दोष हेब पुणी कहंती बनमाळी तुलसी मम अर्थे तोळी एथु जे अन्य कार्य खंडे तानख घात मोर पिंडे मिलिबा प्राय हेब प्रास शुण हे सकल त्रिदश तुलसी दल मनि मन्ते जे जन तोळे अविरते कर पल्लव तार धन्य किस कहिबा तार पुण्य विशेष कार्तिक मासरे तुलसी सेवा करी नरे लभिबे कैवल्य मुक्ति खंडिबे अशेष विपत्ति तुलसी मूले उद्यापन जे करे कार्तिक विधान से जन वैकुंठपुरे आसी मिलिब देहांतरे लीन होइब मोर अंगे नहिले थिब मोर संगे केबे हे नहिब अंतर ए वाक्य सत्य अटे मोर एबे हो शुण सुर गणे धात्री जे ही परमाणे
ସେ ତୋର ହୋଇବ ଯେ ବାସୀ, ତାର ସକଳ ପାପ ନାଶୀ। ଯଶଲ ଭୈରବୀ ତଳେ ମୋତେ ପାଇବ ଅନ୍ତକାଳେ। ସେ ଧାତ୍ରୀ ଫଳ ମୂତ୍ର ଯୋଗେ, ତୁଳସୀ ଦଳ ତହିଁ ସଙ୍ଗେ। ସଂଖ୍ୟା ନ ଧରି ଦେବ ମୋତେ, ତେବେ ସନ୍ତୋଷ ମୋର ଚିତ୍ତେ। ପତ୍ର ଗୋଟିକେ ରତ୍ନମଣି, ଫୁଲ କାଞ୍ଚନ ପରିମାଣି। ଏମନ୍ତେ ହୋଇବ ସନ୍ତୋଷ, ହସି କହନ୍ତି ଋଷିକେଶ। ଶୁଣି ସନ୍ତୋଷ ଦେବ ଲୋକେ, ଧାତ୍ରୀ ଯେ ବିଶେଷ କାର୍ତ୍ତିକେ। ସକଳ ସୁର ମୁନି ସଙ୍ଗେ, ମୁଥିବି ଧାତ୍ରୀ ବୃକ୍ଷ ଅଙ୍ଗେ। ତେଣୁ ସେ ବୃକ୍ଷ ପତ୍ର ଫଳ, କାମେ ଶୋକାମେ ନ ତୋଳ। ଆଶ୍ୱିନ ମାସୁ ତୋଳି ଆଣି, କାର୍ତ୍ତିକ ଆଗମନ ଜାଣି। ଯତ୍ନେ ସାଇତି ରଖିଥିବ, କାର୍ତ୍ତିକେ ଆହାର କରିବ। ସ୍ନାହାନେ ଶିର ପରେ ଲେପି, ସ୍ମରଣେ ମୋର ନାମ ଜପି। କଣ୍ଠରେ ଆଭରଣ କରି, ଅଶେଷ ଜନ୍ମ ପାପ ହରି। ଲଭିବ ଯଶ ଶ୍ରୀ ଆୟୁଷ, ଅନ୍ତେ ପାଇବ ମୋ ନିବାସ। ଧାତ୍ରୀ ଛାୟାରେ ଯେଉଁ ଜନ, କରିବ ଗୋବିନ୍ଦ କୀର୍ତ୍ତନ। ଦଣ୍ଡକେ 10 ପୁର ଲେଖି, ମୋ ପୁରେ ବସ ହେବ ସୁଖୀ। କାର୍ତ୍ତିକ ଧାତ୍ରୀ ବୃକ୍ଷ ତଳେ, ହବିଷ୍ୟ ଅନ୍ନ ଏକା ବେଳେ। ଯେ ଜନ କରିବ ଭୋଜନ, ତା ପାପ ହୋଇବ ଦହନ। ଅଶୌଚ ଦ୍ରବ୍ୟ ଥିଲେ ଭକ୍ଷୀ, ସେ ଦୋଷ ନ ଲାଗିବ କିଛି। ନିର୍ମଳ ହୋଇବ ଶରୀର, ତେଣୁ ଅଏଳା ନାମ ତାର। କହନ୍ତି ପ୍ରଭୁ ଲକ୍ଷ୍ମୀପତି, ଏମନ୍ତ 3 ବନସ୍ପତି। ଯେ ବୃନ୍ଦାବତୀ 3 ଗୁଣେ, ତ୍ରିପୁରା ଆଜ୍ଞା ପରମାଣେ। ଅଏଳା ତୁଳସୀ ମାଳତୀ, ଏ 3 ମୋର ପ୍ରିୟବତୀ। ବିଶେଷେ ତୁଳସୀ ପ୍ରଧାନ, ସଂସାରେ ମୋହରି ସମାନ। କହନ୍ତି ପ୍ରଭୁ ନାରାୟଣ, ମୋ ଠାରୁ ଶ୍ରେଷ୍ଠ ବୋଲି ଜାଣ। ତୁଳସୀ ବୃକ୍ଷ ସେବା କଲେ, ମୋତେ ପାଇବ ପ୍ରାଣୀ ଭଲେ। ତୁଳସୀ ବିନା ଯେତେ ଭୋଗ, ମୋତେ ନୁହଁ ଉପଯୋଗ। ତୁଳସୀ ଦଳେ ମୋତେ ପୂଜି, ତୁଳସୀ ଘେନି ମୋତେ ଭଜି। ତୁଳସୀ ଦେବ ମୋର ଶିରେ, ପ୍ରାଣୀ ବସିବେ ମୋର ପୁରେ। ଏକଥା ତୁମେ ଭଲେ ଜାଣ, ବ୍ରହ୍ମାଦି ମୁନି ସୁର ଗଣ। ଯକ୍ଷ ରାକ୍ଷସ ନର ନାଗେ, ଯେ ଜ୍ଞାନ ଦାତା 10 ଦିଗେ। ଶିବ ସହିତେ ସିଦ୍ଧ ଯତି, ଲକ୍ଷ୍ମୀ ମୋହର ପ୍ରିୟବତୀ। ପାର୍ବତୀ ଆଦି ସ୍ତ୍ରୀ ଗଣେ, ସର୍ବେ ମୋ ଆଜ୍ଞା ପରମାଣେ। ତୁଳସୀ ସେବା କରି ଇଚ୍ଛା, ଯେ ବାଲଭିବ ମନେ ବାଞ୍ଛା। ଯେ ତାରେ ହେବ ଅପରାଧୀ, ତାର ନ ଗଛେ କର୍ମ ସିଦ୍ଧି। କହିବା ଶୁଣ ସର୍ବଦେବେ, ମୁଁ ତାକୁ ମାୟା କଲି ଯେବେ। ସେ ଦୋଷ ବିଚାରି ମନରେ, ରହିଲି ପର୍ବତ ଆକାରେ। ଏ ଦେହ ଅଛି ସେହି ରୂପ, ସତୀ ବିଘାତେ ହେବ ପାପ। ସେ ପାପ ବଜ୍ର କୀଟ ରୂପେ, ମୋ ଦେହ କାଟୁଥିବ କୋପେ। ସହସ୍ର ସମ୍ବତ୍ସରେ ଶିଳା, ଗଣ୍ଡୁକି ଜଳେ ହେବ ମେଳା।
से विष्णु शिला मोर मूर्ति पूजा करिबे विप्रजति तुलसी दले पूजा करी भवसागरु हेबे पारी ए मोर कला कर्म गुण कहन्ति प्रभु नारायण एबे सकल देबे चली आम्भ वचन प्रतिपाली तुलसी महिमा जगते विस्तार करी जे जामते एमन्ते विष्णु आज्ञा घेनी अति आनंदे सुर मुनि विष्णु चरणे पूजा कले जे जहा भुवन को गले पृथु को कहन्ति नारद जे विष्णु लोकर संवाद एणु ए तुलसी महिमा वचने कि देबा उपमा विष्णु को एड़े प्रिय फूल संसारे नाही ताकू तुल केवल स्नान सारी तोली तेणे संतोष बनमाली असुच बेले जेबे छुई दिनक धर्म क्षय जाई स्नान न करी आन पुष्प तोलिले सर्व देबे तोष स्नान न करी तोल जेबे पूजार फल नाही तेबे दिनक धर्म होए क्षय भस्म कूଳରେ घृत प्राय एमंत पुष्पंक चयन धात्री तुलसी विद्यमान जे ताहा विष्णु प्रीति करी शिर हृदरे नेई धरी तार दूरित नाश हेले अल्प अग्नि जेने जले एकथा अटई प्रमाण हे राजा सावधाने शुण तुझे पूछिलु शुद्ध मती तुलसी काहू तपति से कथा कहिली संक्षेपी से धर्म सर्वलोके व्यापी जेहा शुणन्ति श्रवणे प्रस्ताव वाक्य मुखे भणे सेहि लभई मोक्ष गति कार्तिक व्रत फल श्रुति केवल न करी संशये निंदिले महापाप होए एकथा सर्वशास्त्र मते अम्बुज पुराणे उकते उत्तरखंडे विष्णु लीला संसार सागर को भेला कहि महादेव दास भो प्रभु कमला विलास तांक चरण परसादे पद प्रसारे मोर हृदय कहि साधु जन आगे सुजने शुणानुरागे इति श्री पद्मपुराणे उत्तरखंडे कार्तिक महात्म्ये शिव तुलसी महिमा कथने नाम 15 अध्याय।